ହଁ। ତମେ ବି ଲାଇନରେ ଥିବ। କହ, କହ ଦାଦା, ଆରମ୍ଭ କର। ସର୍ବପ୍ରଥମେ ମୁଇଁ ଓଡ଼ିଶା ସରକାର ନବୀନ ପଟ୍ଟନାୟକକୁ ନମସ୍କାର କରି କହୁଛେଁ, ଆମେ ହଉଛୁଁ ଯେ କଳାହାଣ୍ଡିବାସୀ, ଆମେ ଓଡ଼ିଶାବାସୀ, ଆମେ ଯେତେ କଳାହାଣ୍ଡି ବାସିନ୍ଦା, ଏବେ ଆମେ କେରଳ ମାଲାପୁରମ ଡିଷ୍ଟ୍ରିକ୍ଟ ମେଲାଟୁର ଥାନା, ମେଲାଟୁର ଗ୍ରାମ ପଞ୍ଚାୟତରେ ଆମେ ଫସିକରି ରହିଯାଇଛୁଁ। ତ ଆମକେ ଯେତେ ଦିନେ ଲକଡାଉନ ହେଲା, ଆଗରୁ ତ ଆମେ କିଛି ନାଇଁ ଜାଣିଥାଇ। ତାପରେ ଆମେ ଯେତେବେଲେ ଜାନଲୁ, କୌଣସି ସାଇଡ୍‌କେ ଯାଇ ନାଇଁ ହୁଏ କିମ୍ବା ଘରୁ ବାହାର ବି ନାଇଁ ବାହାରି ହୁଏ। ତାପରେ କାମ ଧାମ ତ ବନ୍ଦ ହେଇଗଲା। ଆମର ପାଖେ ଯେନ୍ଟା ମାନେ ଥିଲା, ସେ ଭିତରୁ ଆମେ ଖାଇଲୁ। ତାପରେ ଗଭର୍ନମେଣ୍ଟ ବି କିଛି ସାହାଯ୍ୟ କଲେ ଆମକେ, ଗଭର୍ନମେଣ୍ଟ ବି କିଛି ସାହାଯ୍ୟ କଲେ। ବର୍ତ୍ତମାନ ଆମେ ଦେଖ ଯେ ଆମକେ 25ରୁ 14 ତାରିଖ ପର୍ଯ୍ୟନ୍ତ ସେଟା ଗୋଟେ ଲକଡାଉନ ଥିଲା। ତାପରେ 14 ତାରିଖରୁ ଆଗ ବି ବଢ଼େଇ ଦେଲେ। 3 ତାରିଖ। 3 ତାରିଖ। 3 ତାରିଖରୁ ଏବେ ଆମେ ଶୁଣବାକେ ପାଉଛୁଁ ଯେ 17 ତାରିଖ ପର୍ଯ୍ୟନ୍ତ ବି ଲକଡାଉନ ରହିଯାଇଛି। ତ କେରଳ ଷ୍ଟେଟ୍‌ରୁ କାଲି ବି ଗୋଟେ ଟ୍ରେନ୍ ବାହାରି ଯାଇଛେ, ସେ ଭାଇମାନେ ବହୁତ ଖୁସିରେ ସେମାନେ ଯାଇପାରବେ। ତ ସେଥିର୍ ଲାଗି ଆମେ ବହୁତ ଦୁଃଖିତ। ଆର୍ ଆମେ ଯେବେ ଯେତେ ଅଛୁଁ ଆମେ ଏଇଟା ସବୁ, ତ ଆମେ କଳାହାଣ୍ଡି ବାସିନ୍ଦା, ଓଡ଼ିଶା ବାସିନ୍ଦା, 60-70 ଜଣ ବି ଆମେ ଏବେ ରହିଯାଇଛୁଁ। ଆର୍ ଆମକେ ଯେନ୍ ହିସାବରେ ବି ଉଦ୍ଧାର କରବାର୍ ଲାଗି ଆମେ ଓଡ଼ିଶା ନବୀନ ସରକାରକେ ଆମେ ମାଲାପୁରମ ଡିଷ୍ଟ୍ରିକ୍ଟ ଆଣି ମାଲାପୁରମ ଡିଷ୍ଟ୍ରିକ୍ଟରୁ ଉଦ୍ଧାର କରବାର୍ ଲାଗି ସେମାନକେ ଆମେ ଅଭିଯୋଗ ଆପତ୍ତି କରୁଛୁଁ। ଆର୍ ଏତ୍କି ଆମେ ଓଡ଼ିଶାବାସୀ, କଳାହାଣ୍ଡିବାସୀକେ ଆମକେ ଯଦି ଉଦ୍ଧାର କଲେ ନବୀନ ସରକାରକେ ଆମର ପରିବାର ଆମେ ସମସ୍ତେ ବହୁତ କୃତଜ୍ଞତା ଜ୍ଞାପନ କରିବେ ବୋଲିକରି ମୋର ଆଶା। ନମସ୍କାର। ଆର୍ ଗୋଟେ ଲୋକ, ଆର୍ ଗୋଟେ ଲୋକ ଉଠ। ତମରଟା ଭଲ୍ ହେଲା ଟିକେ ଟିକେ, ତାର୍ ହେଲା ନା। ଏନ୍ତା ହେତେ ହେତେ ହେବା ନା, ହେବା ନା।